ଜୟ ଶ୍ରୀରାମ ସାଙ୍ଗମାନେ ତ କେମିତି ଅଛନ୍ତି ଆଗକୁ ସବୁ ଭଲ ତ ଏଇ ସକାଳୁ ସକାଳୁ ବର୍ଷା ହେଉଛି ମାନେ ସାଂଘାତିକ ବର୍ଷା ତ ପୁରା ବିଲ ବାଡ଼ି ସବୁ ପୁରା ଫୁଲ୍ ଫାଲ୍ ହେଇଯାଇଛି ତ ଧାନ ଫାନ ପୁରା ସବୁ ବୁଡ଼ି ବୁଡ଼ା ଗଲାଣି ତ ଆଗକୁ ଦେଖିବା କ'ଣ ହେଉଛି ନଈ ଫଇ ବୋଧେ ହବ ଦେଖ ଟିକେ ପୁରା ରାସ୍ତା ପାଣି ଭାଇ एपटे पूरा बिल बिल पा बिल बिल पानी होगलानी माने काली पूरा राति सारा वर्षा हो तम आड़े वर्षा हो कि ना कमेंट करी कहब काली पूरा राति सारा वर्षा हो तो आम दी जन आई बिल बाड़ी सब देखू देखी जीवु सेपटे भाई धान बिल धान लगाई पूरा ये पानी फाणी हो सारा टोटाली खाल बिल जितनी भाई पानी फाणी एपटे छता उड़ी जाऊँ पवन जो छता उड़ी जाऊँ इज्जत एपटे वर्षा माने जी पूरा बैगण फैगण लगा छोट छोट गछ होता सब मैंने पचिज जना पड़ना मरी जीवन मैंने छोट छोट गचर मैंने बहुत पानी होगा बोधे मरी जापे सेपटे भाई तला पड़ी सेपटे लास्ट मुंडे जो धला जरी पड़ी सेपटे तला पड़ी एपटे छोट छोट बैगण लगी सब ए दि चार दिन तले सब सार दिया मटी दिखाई तथापि पूरा तार हालत पूरा खराब हो जाए तो देखिपे भाई पूरा वर्षा शोले वर्षा खाइले वर्षा उठिले वर्षा बुल्ली वर्षा वर्षा किसी कुआड़े जाई होनी सांग पिला पाखक जाई हो किसी कुआड़े बुले बुलिया भी जाई होनी घरे खा पी शुआ घर छता बाट मुझे देखिए तो भांगी छोट छता छोट पिला छता भांगी वर्षा दिन में आम आड़े बहुत हईराण खाल बिल जो धान फान कर पानी पशु पूरा धर पलि आस छोट छोट धान पलि आस थोड़ थोड़ हुई थोड़ धान पलि पानी पशिला मैंने सब पचिला धान हम ए तो थोड़ आसी नहीं भी थोड़ आसले धान पूरा बर्बाद एपटे पुलर जमा पानी नाला पानी पूरा माने चलला पानी केते फुट पाखा हम हाँ 10-15 फुट हम 10-15 फुट पानी भाई छता उड़ी छता उड़ी एपटे एपटे देख के देख के पानी पूरा सब पूरा जलमय हो श्रावण मास न सरला जाए टोटाली हबनी माने वर्षा छाड़बनी श्रावण मास न सरी से वर्षा बिलर भी लोक कम कर सकाल सकाल बिलर भी लोक पलि आस बिल भी लोक कम कर किए सारू फारू लगे सब माटी देवे धान फान बछा हम सब कम चलती बिलर चाल नखा जाल बहुत पैसा नखा जाल मिनिमम हम 300 टका बाकी कौन कर हाँ माछ धर माछ पड़ी कि अन देखनी मारे मारू मारू मारियो
ମୋ ଫୋନ୍ କ୍ୟାମେରା ଖରାପ ହେଇଯାଇଛି ବୋଲି ମାନେ କ୍ୟାମେରା ଏତେ ଭଲ ଆସୁନି ବୋଲି ସେଥିପାଇଁ ଫୋନ୍ରେ କରାହେଉଛି ଭିଡ଼ିଓ ଆଉ। ଏପଟେ ତ ଭାଇ କେତେ ପାଣି ମାନେ ପୁରା ପାଣି ହେଇଗଲାଣି। ମଜା ହେଲା ମାନେ ଧାନ ପାଚିଲା ବେଳକୁ ବୋଧେ ନଈ ଫଇ ଆସିବ ବୋଧେ ନଈ ବଢ଼ି ଫଇ ବଢ଼ି ଆସିବ ତ ଦେଖିବା 4ଟା ବେଳକୁ ନଈଆଡ଼େ ଯିବା ପାଇଁ ନଈଆଡ଼େ ଦେଖିବା କେତେ ପାଣି ନଈଆଡ଼େ ଦେଖିବି କେତେ ପାଣି। ରାତି ସାରା ତ ବର୍ଷା ହେଉଛି ଏପଟେ ବୋଧେ ମଜା ଲାଗୁଛି ଡ୍ୟାମ୍ ଗେଟ୍ ଫେଟ୍ ଖୋଲି ଯାଇଥିବ। ଗେଟ୍ ଫେଟ୍ ଖୋଲିଲା ମାନେ ନଈରେ ପାଣି ପଳେଇ ଆସିବ। ତାପରେ କିଛି ଦିନ ବାଦ ହାଉଲିଂ ହେଇଯିବ ହେଇ ଏଠି ବନ୍ଧ ଭାଙ୍ଗିଲା ସେଠି ବନ୍ଧ ଭାଙ୍ଗିଲା ହାଉଲିଂ ହେଇସାରିଲା ପରେ ଆଇଲା ପାଣି ଆଉ। ମାନେ ବନ୍ୟାରେ କିଛି ଲୋକଙ୍କର କିଛି କ୍ଷୟକ୍ଷତି ହୁଏ ଆଉ କିଛି ଲୋକଙ୍କୁ ମଜା ଆସେ ମାଛ ଫାଛ ଧରିବା ମାନେ ଆମ୍ଭଳିଆ ଛୁଆଙ୍କୁ ମଜା ଆସେ ମାନେ ଚାଷୀମାନଙ୍କର କ୍ଷୟକ୍ଷତି ହୁଏ ଆଉ। ସିଷ୍ଟମ୍ ଆଜି ଯିବାର ଥିଲା ଗୋଟେ ଜାଗାକୁ ବର୍ଷା କିଛି କରୁନି କୁଆଡ଼େ ଯିବୁ କ'ଣ ତିନ୍ତି ଯିବୁ ଯେତେ ରେନିକୋଟ୍ ଯେତେ ପିନ୍ଧିକି ଗଲେ ବି ବର୍ଷା ମାଡ଼ଟା ବହୁତ ଜୋରେ ହେବ। ସେଥିପାଇଁ କୁଆଡ଼େ ଯିବାକୁ ଇଚ୍ଛା ହେଉନି ବର୍ଷା ପାଇଁ ଖାଲି ଏଇଠି ବୁଲୁଛୁ ଆଉ ଖାଇ ପିଇବୁ ଶୋଇବୁ କିଛି କାମ ନାହିଁ ଏଇଆ। ସିଷ୍ଟମ୍ ଏଆଡ଼େ ଲଙ୍କା ଲଗା ହେଇଥିଲା ଲଙ୍କା ପୁରା ପାଚି ବି ଗଲାଣି। ଅଧିକ ପାଣି ହେଇଥିଲା ନା ଅଧିକ ପାଣି ଯଦି ଆଉ ଗୋଟେ କମ୍ ପାଣି ହେଇଥାନ୍ତା ପୁଣି ସେ ଗଛ ପୁଣି ମାନେ ବଞ୍ଚି ଯାଇଥାନ୍ତା। ଅଧିକ ପାଣି ହେଇଗଲା ତ ପଚିଗଲା ସିଏ ମାନେ ମୂଳ ପଚିଗଲା ଗଛ ମରିଯିବ ଗଛ ବି ମରିଗଲା ଅଧିକ ପାଣି ସେ ମରିଗଲା। ଏ ଧାନ ଲଗା ହେଇଛି ଏପଟେ ସାରୁ ଫାରୁ ମାଟି ଦିଆହେଇଛି ଏପଟେ ଏଇ ପୋଖରୀଟା ବି ପାଣି ଫୁଲ୍ ହେଇଗଲାଣି। ପୋଖରୀ ପାଣି ଫୁଲ୍ ହେଇଗଲାଣି ଦେଖାଯାଉ ଆଗକୁ କ'ଣ ହେଉଛି। ଯେତିକି ଦିନ ତ ବର୍ଷା ହେଇଛି ମଜା ଲାଗୁଛି ବନ୍ୟାଟା ଆସିବ ତାଙ୍କର ଭାଇ ଏନ୍ଜୟମେଣ୍ଟ ବର୍ଷା ହେଲେ ଭାଇ ଏନ୍ଜୟ। ବର୍ଷାରେ ଭାଇ କ'ଣ କରିବା କିଛି ବି କୁଆଡ଼ୁ କରିହେଉନି। ତ ରହୁଛି ଭାଇ ଜୟ ଶ୍ରୀରାମ କମେଣ୍ଟ କରିବ।